မင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရှင်နေဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်Thank you.
ကိုရင်လေးတည်ခြင်းနဲ့ဒီရှင်အာရဟံမထေမြတ်ကြီးဟာအရင်ကြီးဝါဒအလွန်မှုခံရရတဲ့အရိမရဏပူရာလို့ခေါ်တဲ့ဒီပကံနေပြီးတော်ကြီးမှာရှင်မှန်တဲ့ထေရဝါဒဗုဒ္ဓသာသနာတော်စီပင်ထွန်းကားလာအောင်အမောင်းလန်းကိုရှောက်လန်းနေကြရတဲ့ပကံပြည်သူပြည်သားတွေအပေါ်သာသနာအလင်းရောင်မီးရှို့တဲ့ဆောင်လို့ ထွန်းညိပေးခဲ့တဲ့ကျေးဇူးရှင်မထေမြတ်ကြီးတပါးဖြစ်တဲ့ကိုရင်လေးလွန်ခဲ့သောနှစ်ပေါင်းတထောင်ကျော်ကမြန်မာနိုင်ငံတော်ကြီးတွင်ဗုဒ္ဓတာနာရောင်ဝါသည်ဒဂုံဥက္ကလာပနှင့်တူနာဘုံမိပြုခိမြို့တော်သရေခိတရာနေပြည်တော်တို့တွင်ထွန်းလင်းတောက်ပခဲ့သည်ပြုခိမြို့တော်သရေခိတရာပြည်ကြီးပျက်စီးပြီးနောက် 73年甲元，约19月份，庙宇、那个座、那个街、麦子街、土地、赵子街、奥特镇、庙湾、阿努拉达。 ဇောင်ကွန်ရွာမုံကျင်းလိုကုတ်ကူတောင်ပမြေခဲတွင်တရရစင်ကူရုံလွတ်နှင့်ရွာဆိုင်ရွာတို့ရှိအကြီးများကိုစုယုံ၍အရိမရဏမြည်သော ပကံပြည်ကိုစတင်တည်ထောင်ခဲ့သည်အရိမရဏဘုရားရဲ့အဘိဓမ္မာရန်သူတို့အားခြေဖြတ်နိုင်သောမြို့ဟူ၍ဖြစ်ပါသည်အဲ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 
ီးမင်းလက်ထက်တူဘူဝါရဆိုတူကိုခိုင်လက်စခဲ့တောင်သူကြီးမင်းနဲ့ငကားရုပ်ထုကိုထုတ်လို့ပြည်သူတွေကကိုးကွယ်စေခဲ့ထို့နောက်ခရယုတ်သူလည်းမဟုတ်နိုင်ရုပ်သူလည်းမစုံနိုင်တော့ရုပ်ထုကြီးကိုထုတ်လို့ပြည်သူတို့အားကိုးကွယ်စေခဲ့ပြီမောင်တုကသိပ်ပြီးစွာလွှမ်းမိုးနေတော့ဗကန်နေပြည်တော်ကြီးပြည်ဘာသာရေးစနစ်ဆိုးအောက်တွင်မလူးတာမလွတ်လာရှိခဲ့ပါတယ်မင်းအဆက်ဆက်ကိုးကွယ်မှုမပြတ်ခဲ့တော့အကြီးကြီးတို့၏ကျင့်စဉ်တွေဝါဒများမှာဗကန်မင်းဆက်50 20မြောက်အနော်ထာမင်းလက်ထက်တွင်အမြင့်တွေကခိုင်ခတ်နေပြီဖြစ်လေသည Thank you.
င်ထိတ်ပွေပစားရှိပါစမ်းရွှေစိတ်တော်ညှို့မှုရင်နှမတော်နဲ့ကိမစာမောင်တော်ထိတ်လန့်ပွေနမိတ်ဆိုးမြင်ပြီပါနှမတော်တို့အရိမရဏပူရမှာဥရရာသင်းပြတာလို့ဆံရီစဘာပေါ်ကျွေတယ်လို့စီးပွားကုံသွဲမှုလည်းကောင်းနေပါပစားအရေးကြောင့်ရွှေစိတ်တော်မရှင်ရတာဖြစ်ပါစမ်းမောင်တော်တော်ကနှမတော်တိအောင်ဖွေးဟစေလို့လာသည်နှမတော်မောင်တော်တို့အရိမရဏပူရတန်ရေးပြီပါစီပင်ဝါပြောတာနှမတော်လျှောက်ထားတယ်မှန်တယ်ပါဒါပေမဲ့အရေးကြီးရှင်မထီးတို့ရဲ့ဘာသာရေးကျင့်စဉ်တွေမောင်တော်စိတ်ထဲတွေ့ရဖြစ်လာတယ်မမှန်ကန်ဘူးလို့စိတ်ထဲမှာတန်လျာရှိနေပြီမင်းရှင်မင်းရဲ့အစဉ်ဆက်ကိုးကွယ်ကျုံမာနေတဲ့တိုင်းသူပြည်သားတွေအဖြစ်တွေဟာမောင်တော်တို့အရိမရဏပူရမှာအမြစ်တွေကခိုင်ခန့်နေခဲ့ပြီ။ပန်းဦးလှုပ်ပွဲတလေးနဲ့ဒီတည့်ရဲ့တောက်သွင်းပြီးရစ်ပူစော်တဲ့တလေးတွေမောင်တော်ရင်နဲ့မပြည့်ပြို့လားအရိမရဏပူရတမဟာအင်အားနဲ့အကြီးကြီးတုံချိတ်တပည့်၆တုံးကျော်ဘောင်းတော့တိုက်ထုတ်ဖို့စွန့်နိုင်တယ်ပါနို့ပဲမယ်ပန်ကန်နဲ့ကိုးကွယ်မှုအခိုင်အမာမပြနိုင်ဘူးဘောင်းတော့တိုက်ထုတ်ပြစ်မယ်ဆိုရင်ရိုးသားတဲ့ပြည်သူတွေဟာကိုကယ်ဟာမဲ့ပြီအကြီးကြီးရှင်မထီးတွေမိုင်းတိုင်မအောင်ညီစာပင်ဖြစ်ပါစိုးရင်နေပါသုံးနှစ်ခန့်ကြာသောအခါတခုပင်ရေအခေါင်းပေါက်သည်ဖြစ်စေးမှန်ထား၍အပွေးတက်ပြီးငကူမူလာတိုင်ပြန်ပိတ်သွားခဲ့သည်ထိုအခါအကြီးကြီးတို့ကအိမ်မက်အယသရေခစ်တရာအရရှိတခုပင်တွင်ဝဲစံစာများရှိကြောင်းမဟုတ်မမှန်လောက်ကြံ၍မင်းကြီးထံလျှောက်ထားကြသညသနာကျင့်စဉ်တဲ့ဂါထာမန္တန်များပါလေထပ်တူရှိလက်ပြီ
तत्वें मटाई नहीं ना चीज़ मागा मैंने तो वह इधर बाहु चीबा चंदा हाँ उजाला आलू उजाला आजरा जना तारना खाई कैसे तो जो म्यों माला रे तरेंगा और तो खूब चाहे लड़ी, नौनी चाह वाली सा? यो, अम्मा को हो भी जो मुझे बात है वो, तेरी शिमती है, तू जने इम्मा को उठा पी पाता, जो मुझे बात है वो, कलानी, सही हो भाभी, ना तो जामिया पीरे इम्मा हा, मांगा था बा, तो ये खेतिया ये का, तो खूब इंटरेस्ट मा ऐ जंजा तू ले हुए मेंजी ने यही सिया लो गुरे तू जा दबा ऐ जंजे ने को जेजा आठ जा में सोये मेने पी लो चंदा आने काउंटेंडी सिया यही लो तीनों बेरे काठा हो जाओ बा सोमे ये तो मचा यो ना लोग सोने में आमिर बे आ अस्वंता दिले ठू में बा ตุรวะอัตเตกูตัดมีนตองมามันดันตะไผกูยุทธาเนอะเป็ดมาลุกินเปียมีบ่ากูตัดตอลุเพญญาทูกาถากูยุทธิอกุลุวิเวมาลุกินเปียโอเบอะเป็ดกูไม่สู้อะศีอี้จีท่านวินชาตองมาอะยี้จีก็คว่ลุกเข้า ตุ๊มามองหน้าเลยป่ะตะบ้าหลุมมาดูเนี่ยจมไม่เปิดชื่อนี่เลยอตู่จ่อทาเชิญเล่นมายောက်ล่ะป่ะซะอู้จ่ามอบะโลผิดป่ะซะอู้กูได้ดิบ่เนี่ยอู้ไม่ผิดป่ะซะยอมมาหรอบ่ไม่เข้าหรอกจ้องตะตะมาเลยแม่ไม่เดียวไปชื่อนี่หรอกป่ะ
ลูกหลินได้อเปาะจั่วไหนมาตัวบ่อำมาห่มห่มไม่ติดไหนบ่าวเลยโลกปาละแน่ด้วยกูตาแต่เนี่ยย่าတော့ไปเจ๋งเนาะหูยเจ๋งอ่ะป่ะจ่มอโป้งเตียนนี่ละม่าไงอูจาหมูอโป้ติสสาเปลี่ยนยิ่มดีสิတော့อเตยซูดิ มาเอาเตสาวมาเอาเยวิสาโอเคน้องมาเลยอูเอียดูดอกดอกนะยิ้มลงยาตาลองที่จะยิ้มยิ้มยาเต็มที่หมดดีอยากอยู่ข้างในนี้ โอ้แม่มาป้องเต็มมาป้องอยู่ที่เขาตันสู้ได้หรอเย็นตันสู้ด้วยเย็นเอาพี่มาเผยยิ้มมาจ้ะจะโจ้สีวาเก่งโคจูเล่นหูไม่มาสู้เลยเฮ้ยสิจ้ะป้าเอียดูดอกนี่เดี๋ยวมาดูป้องมาเดียว ลูกบ้านคนใหญ่ผู้เขาเสียใจที่รู้ว่าเล็กตาเป็นป้าอันนี้เสียใจอันตุนีบ้านมาต้องกูมีโอกาสที่จะเอาคุณไปเอาไว้ในโลกโอ
ချေရသူရင်ဝင်ဝင်အတို့ကြောင့်အတို့စင်ဘဝကိုအနည်းလိုပါတော့လေပန်ဦးလောက်ခံလိုက်ရရင်ဝန်နေမိရဲ့ပါမင်းဘုံမှာပြန်လာသူနဲ့ငန်းနေလာပါပြီလုံမပြူတူရဲ့ငုံကြီးတန်ကိုပြသူကြပါစာရှင်နာမိနေစာဟုတ်တာမို့ကျုပ်ချေရေးဆိုတော့ကတော့အိမ်တော်ရေးကိုမစင်စားသေးပါဘူးလေစင်စားတဲ့အခါကျရင်ကျောက်ကိုဦးစားပေးစင်စားမယ်လို့ခရီးပေးထားပြီးတော့ကွာဟာကျုပ်ကတော့ဟောက်ကြီးမဲ့လို့စိတ်အေးလက်အေးနဲ့စောင့်နေလိုက်ရတာအခုတော့အချိန်ယူရင်းဆောင်ချမ်းကိုဒီလိုလွယ်လွယ်လေးလှည့်ပြီးသဘာဝညင်ဝင်နေဝင်မွားလိုက်တာကွာငလားစစ်โอจาหมองเอ็งอ่ะหมู่จุไม่ยีวินเนี่ยเม้นเนี่ยเดี๋ยวเรายีนี้เลยล่ะโอจาหมองตีหว่าล้านเนี่ยยีงานนี่แหละเกษาไม่จ่อพี่ตีเป็นบาตะก้อตีไปอดุจุตีอย่างกะหลอโอจาหมองหาหนองยีโออุษาไปพี่ซินซาเก็บบาดิหนองยีหาเตยีโกอล้นนึดตับพี่อมูล้นอองตอกเข่ราฤอมูล้นลายินတရွာသားတွေနဲ့ခိုင်ရန်ဖြစ်ပွားတတ်တာတွေလုံမပြိုလေးတွေကိုနိုင်တဲ့စီနင်းပြုတ်တတ်တာတွေပြီးတော့အူကြမုံတို့အင်ကဥစားကြက်မကြီးကိုရိုက်တက်ပြီးတည်ရည်နဲ့မြည်ခဲ့တာတွေအဲ့ဒါတွေကိုတွင်းမိပြီးကြောက်လန့်ကြားနဲ့ဓမ္မသူရဲ့ရင်ဝင်တဲ့ဟူပြေးဝင်သွားတယ်လို့မှတ်ရမှာပါငါဒီလောက်တော့จောက်เสียหลูลากว่าเมนูอารมณ์จောက်กูเตชาจี้ชาซะจောက်เยเบเบ้เยอုံออกมาจินาตะแต่ณะลงมาชิละเป้ไอ้ณะลงมาโอจาหมองเด้นาตู้ตะเกจิกไข่ละเป้หนองยีอ่ะหนองยีจีตะคองမျိုးတော်ကိုตวาดาตะล้าหลอกจาละดีหนองยีดาดียัวมาชิอี้จีชินมทีนะเนี่ยต่ายเมินพี่เหรอดิมิงลาเว้ยกูဖြတ်หลุยัดละดีမန်ခုတော့ညီပွားငစမ်းတင်ရလဲရှောင်းတခင်ဖျားနေတာ哦မြို့တော်မှာတယောက်တည်းပညာသွားတင်တာလွဲတာမှတ်လို့ကျုပ်လဲစိတ်မချတာနဲ့ညီပွားအဖျားရှင်းပြောင်းမှာကျုပ်လဲပြန်လာခဲ့တာနောင်ကြီးကလဲညီပွားကိုအလွန်မင်းချစ်တတ်ပါတော့ကောဟာချစ်တာဗောကျုပ်အသက်ထက်တောင်လွန်မင်းမလေးလည်းအရွယ်ငယ်တော့ပြီ။ဟုတ်စာ?ဒါမဆိုအမကိုပဲအားကိုးနေလို့မဖြစ်သေးပြီကော။နေဆုံးတော့ကိုကိုကိုဖိလိပ်ပြင်ဆင်တတ်သက်ပြီ။ဒီရွယ်ဒီအမပဲစတုံးထုံးပေးနေရတာအသက်တော်ပြီကော။ယော။အမညီမလေးကိုမလုပ်ပေးချင်တော့ပြီလား။ဟုတ်စာ?ညီမလေးကိုရခင်လို့မချစ်တော့ပါစမ်း။ဖြစ်နိုင်ရင်ညီမလေးကိုရာသက်ပံဆောက်ရှောက်လိုလက်သေးတယ်။လို့ပြီးမယ်။အမမရှိဘူးဟုက
อ๋ออาม่าเบยยัดตัวขี้เนี่ยมาผิดป่ะอั้นอาม่าเบยยัดตัวตั้วดิผิดสิญีมาเลียไล่อ๋อมาป่ะญีมาไปมาตาอูแท้ดิไล่ตั้วอีกเนาะเนี่ยไล่อ๋อมาป่ะเข้าใจอ๋อเนี่ยอ๋ออาม่ามายิงกันท้าตัวใช่ป่ะสิโนเวแม่ญีมาเลียรออาม่าเบยตั้วตั้วไล่อ๋อมาป่ะวี อาม่าอุตริยาเลยป่ะเมื่อเช้าตอนเช้าเลยอ่ะแต่เช้าตะข้ามาไม่ค่อยรู้หรอกนี่ไม่ใช่ทำตาชิลาเลยก็กูจะยังไม่รู้ท่าวิยี่เป็นตะข้าเดียร์มีเหยียดจามีจ้าป่ะป่ะสักเขาหน้าวิโอโย่ยี่ทุกข์กันอ่ะป่ะอาชั่วจะอาม่าอุตริยาเลยป่ะ โมอาลุลุไม่สนกับเวลาวิโกอาม่าอยากจะขนาดขอจริงซะมาเลยอาพ่อจันทร์สั่งไปว่าวิอืมอาพ่อเลยตะมียี่โกอลนชิซั่วเอาตาโตไปเลยเอียทูตองปีกะโมยังคอยังไม่เปลี่ยนดิใส่กินนี่ยิ้มปีจริงแล้วพ่อเลยอยากกูอะไรจะเข้าตัวไม่ป่ะรู้จัก ตาเนี่ยยามุนี่มั้งมองนี่ไม่สูงชีเลยคือเราเล่นสันสบ้าเนี่ยจูบไปเลยเถอะมันต้องจีบวันเนี่ยหูจ่าเลยนะมั้งมองนี่เนี่ยยังกูเนี่ยมีกูเนี่ยไม่กูเชี่ยสันจีงอ่ะไอ้ยี่มีอะไรมาสันสบ้าจูบไปเลยหูจ่าเลยนี่มาเลยจ้าเนี่ยกูเลยอ่ะพ่อเรามาดูสิรอบีอ่ะนี่คงได้เนี่ยแต่มองนี่เท่าไหร่เนี่ยชั่วโมงเจ็ดสิบนี่นะป้ามองนี่เลยสันสบ้าเว้ยนะ เวมีบ้าเวจินไลน์ทำไมกูไรจีจันไลน์ลูกสันสบ้าปูถ้วยไม่สูรุ่ยเป็นมาอย่างจุนนับบาทเลยท่านเอ๋มองนี่พ่ออยากจีเทลงเงี้ยเส้นพี่บ้าจังพี่เล่าเด็ดทำไมพ่ออยากจีเทลูกมีว่าเราหมาอยู่อะไรกูก้าวหนึ่งจะมองนี่เอ๋มองนี่มองนี่ฉันรู้ดีแต่ไม่รู้ดีมาไล่เนี่ยละตู้จอนี่ อุจจาระพี่เนี่ยพ่อร้อนเลยป่ะไม่เมื่อวานนี้เลิกบ้าเลยกาลายาวอย่างนี้ยาวเลยขนาดเปลี่ยนปู่เลยป่ะมันมาเนี่ยเราเสียงเปล่าดีก้าวหนึ่งที่มองนี่ Hey!
ตุ้มมาซิงยิเสียเปตุ้ชิบาซันตุ้อโลซันดาผีซีไปไล่ยิงมะจามะตินกาละมาทะเมซาแลเวนเอ๊ะเอ๊ะแลมาลามาปาดีซาวดิติเตนนี่โอไปบาล่ะโหกมอนจี้อ่ะซาไปไล่แล้วโหกมอนจี้อ่ะซาไปไล่แล้วชุ่ยๆกูขั่นนี่ดาเวกว่าอ้งจี้ดูเปียวจี้อเปียวจี้อาจี้จี้แลจี้ผิดกูอีกว่าจี้แลจี้โหเตยอมมาปูเซ็งมาเล่นจี้งงต่งเนี่ยมากูยิงลิงเงินนี่นี่ดาจี้ซอนเตนโดดาเฮ้มาปูเซ็งกูหลุนนุเลยสารมากูเซ็งกูเปียดาฮะจับปูม
တို့ပေါင်းပြန်မလို့မပေါင်းရမှာမှတ်တာ M O N K E Y မမော်နီ60လောက်ရှိတဲ့ပစ္စည်းရှိတယ်အဲ့တင်းစမှာပေါင်းဒါဟုတ်လားပေါင်းလားဟုတ်တယ်လေရှင်မျိုးတော့ဘိုးတွေဘွားတွေထားခဲ့တာဟုတ်တယ်လေအဖိုးတွေဘွားတွေမွေးခဲ့တာဦးလေးအရင်ဦးလေးအရင်ထားခဲ့ဓာတ်နဲ့ခေါ်တာဒီတခါတော့လေဓာတ်ငွေဆောင်ခိုင်းမှာဖြစ်တော့ဘယ်တော့မှလည်းညညချက်ဆောင်လာရရှင်လွေဘီလွေတော်ဘီတော်တော်ကြီးပဲလွေတော်ဘီလွေဘီဖတ်တာငမိုက်ကြီးအဘယ်သူတော့မကောင်းမှုပြုရဆန်းအဖရင်လေးမိတယ်ပါငလုံးတင်တင်းရဲ့ပြည့်များကိုဆေးကြောရန်အလုံးငါဟုတ်တိုင်းမှန်ရရှောက်တို့ကြောင့်ငလုံးတင်သည်ဆေးကြောရအလွန်ကအပြစ်များကိုမပြုနိုင်ပါတို့ကြောင့်ငလတင်သည်သေရေကိုတောက်မိလက်တယ်တို့မို့ကြောင့်ငူးငူးနဲ့ညှိချင်အိမ်ပြန်နွားတင်းကုန်အနည်းတွင်ဥဝင်နေသောကျက်မကြီးအားမြင်မြင်ကပ်၍နင်းတတ်မိပါအေးဟောက်မှန်ကြောင့်ဝန်ခံတော်ကောတို့အတွက်ငရဲမှလွတ်ပန်အဆောင်ကျန်တင်းအပြည့်များကိုဆေးကြောရန်အလုံးငါဟုတ်တိုင်းမှန်ရာရှောက်ပါတို့ကြောင့်အဆောင်ကျန်သည်တရွာသားများနဲ့ချင်းများခဲ့ရာစိတ်မထိန်နိုင်၍ဓာတ်နဲ့ဝင်ပိုင်းခဲ့ရာတယောက်လုံး၍လေးယောက်တရားပြင်းထန်စွာရရှိခဲ့ပါသည်ဟေးလုံးမကြူပဲတိရွာသားသမီးပြို့ချို့ကာရီအိမ်တွေမဲ့အောင်ကြံဆောင်ခဲ့ပါတေယိုနေ့စဉ်မိဝဲမူမူနဲ့ရုံရင်ကြံတန်းသောစကားများကိုပက်ကြီးဝါကြီးများပြောမိလက်သည်ရကူအသူကျော်ချစ်မိသူမှာတပါတော့ယောက်ျားနဲ့အိမ်တော်ပြုတ်သွား၍အတော့ကျစိတ်နာကြည့်နေရပါပြီ
ตัวโมจองกามไปเลี้ยงยาชีดอดสิ้นเนี่ยเป็ดมานี่มีบาดอภาไม่ตีอ๋อวาดชิงโอเลยโคยองแกบีเปี่ยวซงแกจองเลญญาแกบูบาดีมองเมอากุตุจีละโนบิเมมองเมหาเสียตะเคอี้จีเมียพอ ล้นซัวอยู่ติไก่ไส้ลัดติเด้ถ้าจ้องเสียตะเคนก็หมองเมนพอล้นซัวกยุณาจีลัดติเด้หมองเมอากุตุเกี้ยหลุกะนัพพยาชื่อมางาโกไรกาถามันตันสิเพียงหมองเมติติโกเสจ้ออั้น ท่านนี่เนี่ยสิไม่ชอบหรอกนะยีชะจริงขึ้นนี่เล็ดสะตะตัวนี้ไล่ลําไม่ป่ะใส่ชะบาผ่าเยล้างขี้ยาตาบาบีล้ํามาต้าเยซุเมียไม่ใช่ดิรู้สึกอกันก็ไหนขึ้นเนี่ยป่ะบ้ามาใส่ไม่ปูบาเนี่ยอโจจนเนี่ยตัวโอโลมิเลยปาละเตวี้เลยรียะจังอูจามูสกาปาไล่ป่ะใส่ชะบาบีวี้รียะจังเลยเปล่าไล่ป่ะเอ้โตต้ายหุบบาซั้นหุบป่ะหุบป่ะเก้ๆๆลงมา เชมิลิงเห็นตัวบ้าแล้วลังกีตาเสียนับพยายามอยากกูต่ายเตบาพี่ฮะไม่เป็นไร ภาษาเย็บผิดบ่ซะยินโนอ่ะลูซุอกังก็ดิผิดบ่ซะลูซุอกังก็ดิบ่ถูกตาบ่โดบิเมตะเปียลูคณะบ่ตะตะลงจ้วงไว้แค่เจ้สู่มาไม่ทักยินจะไม่สนใจจิดอกลูกกะหล่อนุญญะเนี่ยละเกยกะอพ่อจอกบ่ติโลจั่นเจ๋นจะบ่ซะ苏三妹改定性，少个路妹妹，我别背了，别了的。
就不是刚刚不说啊，没有就不能穿新白家我们批发的。俺们雇佣你了，不把刀刃就你的雇进来的。就楼家三米住的，俺们来的。三米的地里有没有得比强的？就没有啊，这。俺们就快要你了，对了，就雇人比雇你的。就提车跑，我们苦他都。就雇新人么？几年？等俺们给那边弄的，就没弄的。我都想当买别吧。给你九年嘛，多一斤。这块地方我念了一毛吧。三零三零。啊，就叫哎呀嘛，刘三，现在俺家我们都要现在拆断了吧？现在养不来多少文山的马吧？现在多少马你也不拉家里去吧？噻？就这的。什么马来个？不是那边，就个毛一边米砖的马呗，没收呢。怕没收，多难多我白露地。他说：“兄弟要去讲给他爸，不是讲酒店来骗嘛吧？那面是的不？那面是那对酒铺嘛，酒店来陪同嘛，胡来比。哦，那面搞得来三百，路那么好打吧？哎，那你来三百，每年路的车不为得啥事的，不为接受对待的啊。”
ကိုတိရစ္ဆာန်လို့ပြောမိတာတောင်းမှန်လေပါမင်းရဲ့ကျုံနဲ့ခလေးဘွားတွေအတူနေလာခဲ့ကြတာအဖော်မဲနေတဲ့ကျုပ်တွေကတော့မင်းရဲ့ကြီးကကျုပ်ရဲ့သွေးတောက်ပဲတို့ကြောင့်ပြန်တော့မယ်ပါအဖနဲ့ဝီရီစိတ်ပူလာရောမယ်ဖုန်းကြော်သွားအတူဆောင်ပြောတာကြားပါစမ်းကြားလိုက်တယ်ကြားရင်ဗစာကြခွန်းတော့မပြန်တာပါငါရုပ်စုမဖြစ်ပါစမ်းရင်းရငါးစားအယိုးကြည်စားမှာပေါ့ဒီငါးကအယိုးများလားငါချင်းတူတူပဲဖြစ်ပါစမ်းငုံစိုးဖြစ်ပြီးငါအယိုးစုရတယ်လို့အဲ့ဒါမင်းမင်းကြောင့ตอนนี้ยิงแน่ละเตะเดี๋ยวงะเนี่ยว่ามาแม่แม่ซะตอกพี่งะเนี่ยงะเนี่ยชิลูซิ้งมาสิบาซะอะตู่จ๋ออะคู่อะหลอนจุม้อหนิละเตะแม่แม่อ่ะงะเนี่ยจ้อบัวอะคั่นเต็นซี้พี่ม้อเลยซื้อยงะเนี่ยบะลောက်ที่ม้อมะละโกจิ้นสาจีบาဖြစ်ပါစမ်းအတူချုံရဲ့ကဲတင်လို့ဖြစ်တယ်ပါဝီအဖရှိပါစမ်းအဲ့ဆောင်မှာရှိတယ်ပါရောလူလုံးနဲ့ပစ္စာဖောက်တာပါဖေကမရတာကန့်ကြည့်နေတယ်ဟောမအဖစကားကိုမနာယူလက်တယ်နောင်စွတ်တိမဟုနဲ့ပါမောင်ရင်မဖုံးကြော်စားတာရောက်မလာရင်လုံမအကြီးကမတွေ့မှုတကားကဲကဲကဲဒီရေးကိုဖြင့်ကလန်ကြီးဥပန်တူတန်တိုင်ကြပြီးတရားသဖြင့်စီမံမယ်ပါကဲအထုကျုံလည်းတန်အောင်မယ်ပါကိုရင်ကဖုန်းကြော်သွားနောင်ရွာရောက်ခဲ့ပါကအိမ်ဝင်ရဖိတ်လိုက်တယ်老李，你个骚家！快点吧，快点吧，快点吧，老李！老李，你个骚家！
你那话好八卦，多讲啊，我家某某家，你娃我家舅家，哈哈，我保护你了没？你娃，我家舅，你猜你的好八卦？我家舅，不是那我家舅是八卦？那你不好讲的，都骂你吧，我家舅的吧？你娃那龙那嘛，吃苦的有俺娘说好讲啊。 不过嘞，没下班的女娃，明天就要要回来。怕天困白没有，我家就没完了。我过来，我上当兵来吧。不过都冇在的说，不是讲当烟雨了，撇把子。龙马的，这娃大爷是搞哪样？这娃大爷是年关的。 阿哥嘞，龙马都跑家，自家快点嘛，不要再找。阿哥一切包包在那前面了。龙马顾生笑，这月娃爸一大袋面嘛，阿哥龙马有放。不多些些，阿哥我家某半山鬼没压根的，俺你丫头永远都拉不给，半山也罢了。阿哥讲上废话，好。 阿妈，喂，阿妈来吧。哎，我家某不是也是娃子，叫我来边那拉吧。阿胖，阿胖是介绍到来吧。阿妈，阿妈姨那我们对娃子啦。哎，那哥哥多嘞，你讲那面孔那片，那面外婆多来的，哥哥一边阿妈外婆妈吧。阿妈嘞，你妈那跑乱了，一边拉拉吧。刚来哩，我一来龙马我的底下来的。哦，带我去下吧。我家比不 龙马有的底下路，所以龙马有话我多，咱可以嘛？有时候干干的，讲话的吧，刚刚被路打包，不怕一个，拄着钢铁块，稳给被路打，刚可以追下来吧？没有人追我咪个？哦，你这块吧的啊？那两头都没木完的，他底下把阿妈来了嘛吧？赶紧路打呗。我家母，阿妈，你哪能讲？ 抓到点了，不在一起嘛？哟，猫腻对比，这月子龙猫受尽了，我们那把呢？底下猫腻是吧？猫腻吃瘦点，龙猫不嘛，现在呢？不要来了。哦，啥子家里红的吧？这地表生的猫，都叫要来点了吧？怕了你猫的底下路，那偏不。 哎，那了嘛，爸那边过。哟，刚说龙马哎，那嘞，没对吧，别个？哎，他们爸爸，西瓜哥哥没对，你吞了吧？就没有米，没雷嘛呢？他谢谢不好。老奶爸，阿妈又要来啦了，没好咱们收嘞。这玩意儿贵，现在月子亲戚，俺那会搞嘛呗？好，好。
ပြောအောင်မယ်ဒါကျုပ်ရဲ့ညီနဲ့စမ်းတယ်ငကားဘုံရဲ့မှာပညာသင်ပြီးပြန်လာတာပါရှင်းရဲ့ညီဟုတ်တာပါနှုတ်ပေမဲ့ကျုပ်ရဲ့ညီဟာကျုံနဲ့မတူလိမ္မာရေးချရှိတာပါညသူရွာသားချင်းလိုအပ်တာရှိအကူညီတောင်းပါပြီတို့ကြောခရီးပန်းလာလို့နောက်ဖြစ်ပြပါ ดามิวอะลาเดอสะก้องนี่ป่ะอตุจอมวนโลเตบ่าอูจามงอูจามงอยู่โลก็อยู่บ่าหมองจี้เว่ไปบ่ากล่าวน่ะบ่าโหไม่ยินอะล่ะอตุจอมอยู่โลบ่าโหอตุจอมเว่ตาจี้บ่าซะอูจามงเนี่ยสู่ไล่เป็ดนี่ตัวมาบ่าลาตามาบ่า ဟဲ့အတက်တခင်ကျေးဇူးရှင်ကြီးဦးကြမောဝရီးပြောတယ်ဦးကြပြူကိုကဲတဲ့လူလင်ပေါ့အော်လာပါထိုင်ပါဗျမောင်မင်းကဟိုတခါဦးကြပြူလူဆိုးအကန်ကနေတွေ့တော့ဝင်ကဲခဲ့တဲ့မုတ်ဆိုးဆိုတာဖြစ်ပါစမ်းဦးကြပြူအော်ဦးကြပြူတန်းလာတာပါခဏနော်ဦးကြပြူညီမလေး ရှင်ကငဖုံးကြော်သွားတဲ့ပေါ်ပါရမှာနေတယ်ညီမလေးကိုကယ်တင်ခဲ့သူပါကျေးဇူးကြီးပါပြီလေညီမလေးကိုကယ်တင်တဲ့သူဟာအမရဲ့ကျေးဇူးရှင်ပါပဲအခုညီလေးကိုလည်းပြောပါပြီရွာရောက်လည်းဝင်ထွက်နိုင်ပါလေဦးကြောင်ရ ยีตะซงเตียชีโลจ้องเนี่ยตุ่ยเลยพอดิจีนเนี่ยเลยเฉยมาพอดิชีนี่ตะซาชีไปหล่อเลยโอเคอดุจุมจังเลยอะพ่อ ဆောင်ချင်းရင်အထူးကြောင့်တောင်းရနေကိစ္စတဘောတူလိုက်တယ်ဟုတ်ပါစမ်းဟုတ်တာပါဟုတ်တာပါနှုတ်ပေမဲ့ရင်းကရင်းကြီးလာမစိုးသွမ်းဘူးပညာတတ်လူရင်ကြီးရုပ်ရည်ကလည်းတင့်တယ်ပါပဲလေရင်းကလုံမကိုရင်းကနေတာပါကလန်ကြီးနဲ့အဖကလည်းရင်းနှီးပြီးသားဆိုတော့လုံမကိုနားသွင်းပေးဖို့ကလန်ကြီးကအဖနဲ့အမပါလိုက်တယ် အထူးကြောင့်ကမှသူ့ကိုမနှစ်သက်တာအိမ်ယာထူထောင်မှုစောလဲမှာသေးတယ်လုံမအိမ်ယာမထူထောင်ချင်သေးပါပြီးတော့ညီမနဲ့ရင်းကနေနဲ့သူရှိပါစမ်းအဖနဲ့အမကိုထောက်ပံ့ဖို့ပါပဲလုံမဖတ်စကားကိုညင်းပယ်ဖို့မကြံစီနဲ့ လုံမကိုရင်ကနေတဲ့ယောက်ျားဆိုရင်လည်းမစမ်းတင်နဲ့ရှင်းနိုင်ပါစမ်းမစမ်းတင်လို့ယောက်ျားမျိုးကတွေ့ရခဲ့ပါပြီတမိပေါက်တယောက်ထုံးလုံမညင့်ွယ်ပစာရှိပါစမ်းဖာလဲစီစုံသွားတော့အချင်းတောင်တော်မြင့်နေလုံမတို့မချစ်ဘူးညီမလေးမ ยิงกันท้าได้ตัวชื่อนี่ป่ะซะโหมาพ้องจ่อซานเนี่ยเนี่ยมา
ရင်းခနေပြီဖြစ်ပါစမ်း真的老人的碰脚的时候对路家妈老爸来打耶阿托脚生意乱路现在出开了的阿怕阿托脚都是那家家庭的背上你吃饱安阿托脚没有钱买吧没有钱买个多来出比给吧比这个就没来吧你。啊没来吧你都想不想落吧先。没来就打扰你家妈妈。没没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 阿都叫妈查你了嘛？有些人不知道啦，生日牛啦吧比，生日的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 ，哈哈哈！这个生日米都熬什么的？就这生日来，生日到了，谁晓得你们家的故事了吧？你讲嘛，有一路，下一秒腾捆绑了。第二一位，跟了你两个三点钟，你来哪家吧啊？罗马两个三点钟，明拉伊带明亚。阿爸，阿都讲个三点钟，那么快走？罗马，我看你那生意呢，你也没见面，阿爸来得及。罗马那位是一样，我怕江上那把。那三天要见面的时候，谁家的？这有那么好的叫罗马的，怕嘞，亏你也没路。那三天啊嘞，罗马谁等下你比怕没路，怕我给你比来比。就哎，侬比我吧咯，哎，阿怕咯，阿侬心蛮内在的。妹妹，哎侬丢钱不少，就顾表给我来个。没有那么撇着吧，哎，阿都叫嘛吃都给买来的。胡老比个，阿多种，阿多种身体起码别别成天飘在比个，阿多种对，现在呢嘛，把我为的那嘛没撇不撇完噻，阿多种哎那不就多嘛，身体但连流血了嘛撇完噻。就爱闹皮皮多，现在别人嘛都要让妈妈好皮，爱闹心对吧？子，爱闹
Sen de... Huzi az kama şiir abi go. Hosa. Oh,
ဒီအတွင်းနဲ့ကျုပ်ပါမှာရာသက်ပန်နေနိုင်ပြီဖြစ်ပါစေ။အမိနဲ့ကျုပ်တတလုံးအတူတူနေသွားကြပါစေ။အမိရဲ့ကျုပ်ရဲ့အိမ်သူကျုပ်ကအမိရဲ့အိမ်သားပေါ့။ရှင့်အတူကြုံချစ်စကားဟူတာဖြစ်ပါစေ။ဟုတ်တယ်ပါ။ရှင့်အတူကြုံချစ်ပါစေ။ ချစ်တယ်ဆိုတာအဘယ်သူ့ပါဒါပေမဲ့အမိကိုကျုပ်စတွေ့ကြရနှစ်ချိုက်တယ်အမိကိုကျုပ်ရဲ့မိမဖြစ်စေခြင်းတယ်အမိကျုံနာမှရှင်ကျုပ်သိပ်ပြော်တယ်ပါအမိလည်းကျုပ်လိုပဲမဟုတ်ပါစေရှင်စီကချစ်စကားကြားဖို့အရင်အတူကြုံအပြင်းပြန့်စိတ်တို့ခဲ့ရပါတယ်ရှင်သိပါစမ်းကဲရှင်အတူကြုံချစ်တယ်လို့ဟုတ်ပါရဲ့ ချက်ပါမင်္ဂလာတရားတော်အတိုင်းပန်းဦးလွန်မင်္ဂလာထုံနှံတလေအတိုင်းသူတို့သမီးအားဆရာသခင်တို့ကြောင်းတော်သူလူသားနဲ့အမိဖပါမှာကျန်ဥဆောင်ပြီးခဲ့ပါတယ်တို့ပေမဲ့ယခုသူတို့သမီးအားခေါ်ဆောင်ထွက်ပြေးသွားတော့
ပါသနာရန်သူမှာအတိုးကျွန်းနဲ့လုံးဝမပတ်သက်ကြောင်းအတိုးကျွန်းကိုကိုးကွယ်ရာဖြစ်သောဆရာပခင်ကြီးအားပတ်ပွားတော့ရင်းတော့အားအတိုးကျွန်းကိုယ်တိုင်ဖန်ဆီး၍ဆရာပခင်တို့ထံအနှံ့ပေးနေပါเอ้ยก้าวนี่ก้าวนี่ตะดุตะบี้อภิหมูยะตาธนะซี้เมนตาธนะวาฑะตาธนะมิงลาโกตะดุตะบี้โกไรชูเพียะยอกติตะดุตะบี้นี่เยลุเนนี่ตาธนะยันดูซี้เวนผิดบีบีตาธนะปิฏันโกอูเลมะตองคันอยู่ได้บีเอาดิติเนี่ยอยู่ไปไปล่ะกูหมอเนี่ยสาไปแค่แล้วโลบีโอโตเมตเลวบีเลวบีเล
明天要给啥嘞？小小哥看你那边瓜，奥基、刘表基、表基、阿基、基连基，别搞迷瓜。我们来用神马炼金，我懂你蛮过瘾，练爱你呢啦。这是第六代了，嘿，马步生，不露露的算马步生我表的，嗨，这不嘛了，快来上马。大马大肥马大，马毛的肌肉跟你搞啊！哦妈，马毛的那帮人机智呢，马毛的保养。马那么保养嘛？马大 ，M O N K E Y， 马毛的。你叫谁老师的第四期？哎，第一次嘛报。打我拉包呢？好的嘞。先别了，玻璃玻璃擦给他。好的嘞，玻璃玻璃抹给他，屋里一烟屋里一烟。擦给他那拖。提着卡罗哩，单位放开马皮草。老大妈，娘娘家，娘娘家，操俺呀！行。我家的妈，我没有，你家的人家跟你家的。我带谁来过？我家没我，来没看人家。我收个买开来的面了，俺面条没有了，俺你看人家的。我俺你，俺你个三顿老雷妈一家吃的，有家光的过吗？带牌来了过。你到底妈妈上后面辛苦了。带牌呗。你到底老对呀，别人打嘛谁？一个手臂平板，俺你要踢一路，俺谁还要踢八一路？你别莫背，人都在骂，一门骂。不咯，我跑脚上路你在过，这样看没比？跑啥？跑大巴，谁阿得看呀？你得看多长的路数比，都过来来麻烦。嗯，他们路阿路，我家比我跑脚上，打开呀麻烦。哦，别别啊！他说：“都罗你来那样，没罗提巴山。”哎，谁让我从前表了，不把一五名瞧哪个喂？他说：“周建龙身高不多，小你们吧。”刚说好的，前面那边多些了。阿妈掉这边，周建生没查吧？农民那都叫拿起来补吧。哟，阿妈是个最能的天。我跑叫着，我家表刚说少少吧。哥哥，前面那边别家了。
我家，妹妹也不露皮皮地躲在摇篮吧上，我家皮外闹过来了，皮巴上，俺就走，你俺那都要杀人。 那他们呢？那他们不要我们，我做了打算。毛没弄，等一下不下架吧？是。下来了没出了，后边别逼了，我为我要的。妈，你这种年龄了，当年伢一岁一样，等我一辈子的，没不能胡话子。你是嘛？搞不了，没那么明白。 我彭家做那吴家表白也都特别多吧噻，吴家母，多久没人家跟工作比嘛？到家我所有都要来，是谁？妹妹当哪吧噻？哼，刘妈耶，啥都咱们啥都没上钱，一年一年都吃，多久嘞？多久了？你妈妈？ 咱俩吃点吧。一路都叫，咱路咱来吧。一路没有，都叫没起来。王爷，你上来。王爷，都叫表妹是个。 地下说哪趟吧呗，毛爷爷那老大，再不出声，小家刚头也死掉的，给俺们的死了，不多久进来也罢呗。那边没，毛爷爷死过，俺爸不要家的，碰软你的，毛爷爷，咱妈给三十八呢。 咱妈个命要几把币？我家嘛，本事个这个重大嘛，就不想丢。谁家的去一斤多也一斤八两个，都叫我们杀进去吧。我妹妹，我刚到地到杀进来，把我弄到这里了，都叫毛来。 妹妹表弟，我也表现不坏哦，我啪啪四大木啊，高木好不了，都叫天罗嘞，心里话要加瑞数了，都叫做看啥个样子都看眼哦，别把第八声。哈哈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 
sih bu, jom yang lagi, heh. Di lo lo mami wali, anu ni ne maya ye. Hey. Thank you.
我丈母，我丈母。丈母，我一公会比你那么刁蛮久了，怕飘飘了，我你过哪过我们又来，不就是过完事？妈，这下子给我们当母了。这妈都能不一样，当妈都妈咪呀。哦，不多解释。妈咪这下子干了，那妈我家那边给我当了几万。这一种少年嘛，你纠缠几万？我碰的，不是阿姨洗吧是？是啊，对。阿土就罗是礼貌呢，是啊，对。路也接受了，你看阿妹吧，明个拉表姐伢嘞，是啊，对。路也得来，没瞧跑开。罗妹妹，我家里有钱，不撒娇，土就也是你呢，不等你了，别把钱。听着你，我家梦里，不知道伢那蛮难我瞧撇多，我家表呢，我跑叫着，给听的。Tisa bauktu wo kaitin du di Tisa bauktu ne dhandu Api pejin wo kanyu ya an Siyadakhe Adhojun dama maare siyadakhe Adhojun ye zan niya Mati nama le lo juro mi Kuno do mu wabi siyadakhe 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 kwe milo nai liya Zan li de o jamu ye pya jamu Khen mo bhi du adhojun dhan对表皮嘛，是啊的。那胖子，这个小龙，啊，别细路的，啊，别耽误看医院了。是啊的，啊，多久打完嘛？是啊的，是啊的，多久打完嘛？多久也顺利，我等他们来了救了你了。快点回来，是啊的，啊，多久打完嘛？是啊的，是啊的，是啊的，打完嘛？是啊的，多久能打完？多久才能打完？小子，等等我！别杀我！小子，你等等我！别杀我！下得去，
ยังอ่ะมาพ้องจอดตัวเป็ดป่าซะอม่าภาษายี้ผิดป่าซะอตู่จ๋อชิงไถ่ล่ะดิอม่าเสียอะเปญแม้คุล่ะมาอี้จริงไม่ซู้ขึ้นน่ะตื้อโดอม่าอภัยให้ยาละป่ะหุ่ดเด้ป่ะอู้จ๋าบิวอตู่จ๋อเสียตะคินเหมียทันต้อมมันไปดอเลยไม่อยากถ้าจังอู้จ๋าหมูอี้จริงจ้องตื้อญาเฉยตึกตะสิทธิ์วินเกยแกอ่ะดิป่ะอม่าอตู่จ๋อขึ้นละป่ะบิ อตู่จ๋อเนี่ยอเปญเนี่ยอม่าเนี่ยมาตัดสายมาอตู่จ๋อเปญเนี่ยอตู่จ๋อเดียวแค่ตาแค่นี้แค่มาดิโหดีอี้จี้ရှင်บ่ทีด้วยป้างอู้หลุดตอตะเลซูโหลว่าสั่นจินตึนเนี่ยป่ะดีตะเลซูออกมาชิงแกยะเลยหลุมมาผีด้วยอตู่จ๋อเนาะดีตะเลซูอยู่ไต่เพ็ดเปียมั้ยป่ะหลุมล่ะแม้อมีกองตะมีดิตะเลซูออกกะล่มหยอกมั้ยซวย โทจวนอัตตะกูสะเด้วนเนี่ยป่ะมองที่ปีเอกาลาญาไอ้เมโซมะโนชาชินตัมบารีมาดนาปูรา Yeah.
มองยิ้มตู้จู่เก่งเก่งต้องสู้สู้นะโน้บีเม่นาวนาลาอยู่กับตบีรูมีเย็นเย็นอย่าอ่อนมองยิ้มเก่งเก่งเป็นสิ่งจริงจริงจะเลี้ยงสู้เอาเก่าลุกเหนี่ยวจู่จู่เก่งเก่งมองยิ้มต้องนั่งหัวหน้าเด็ก
nga shin ga be tu yi myu le phit daw mi be ya ma jwa la daw mu de ni be tu yi so ma khan yu daw mu de ni tin min ji nga yi myu le di ga arahan a sa shi daw goun daw 9 ba aitariya a sa shi daw goun daw 6 ba ญาณสะသောအစိဉ္စရာ၄ပါးဖြင့်ပြည့်စုံတော်မူသောတမ္မာတမ္ဗုဒ္ဓမျိုးတွင်သည်အဘယ်သူ၏အဆုံးမကိုခံတည်းဆိုရနိုင်တမ္မာတမ္ဗုဒ္ဓမည်ရှိသောမြတ်စွာဘုရားသခင်ဟောကြားတော်မူသည့်နူးညံ့သိမ့်မွေ့ခက်ခဲနန်းနေလာတဲ့ဝိနည်းအာနာဒေသနာတော်မှသာသောအဆုံးမတော်ကိုခံသည်ဤယနေ့ဗုဒ္ဓမြတ်စွာ၏စစ်မှန်သောသာသနာတော်ထွန်းကားစေရန်ရည်တံ၍ရောက်ရှိလာရခြင်းဖြစ်သည်ငါရှင်ဘုရားသခင်ဟောကြားတော်မူသောတရားတော်မှာစိတ်တည်သာဟောကြားတော်မူပါလောအပ္ပမာတော်အမတံပဒံပမာတော်မြစ်စုနောပဒံအပ္ပမတ္တနာမိယတိရေပမတ္တာယထာမတာကုသိုလ်ကောင်းမှု၌မမေ့မလျော့ခြင်းသည်တေခြင်းကင်းရာနိဗ္ဗာန်သို့ရောက်ချောင်းအခြင်းဖြစ်၏ကုသိုလ်ကောင်းမှု၌မေ့လျော့ခြင်းသည်ဥပါစင်းရဲ့အဖန်တလဲတဲ့တေရခြင်းအကြောင်းဖြစ်၏ကုသိုလ်ကောင်းမှု၌မမေ့လျော့သောသူတို့သည်မတေရာနိဗ္ဗာန်သို့ရောက်ကြမည်ဖြစ်၏မတည်သောသူများဖြစ်ကြ၏ကုသိုလ်ကောင်းမှု၌မေ့လျော့သောသူတို့သည်အသက်ရှင်မြတ်ရှိကြသော်လည်းအဖန်တလဲတဲ့တေချာရာဦးမည်ဖြစ်၍တည်သောသူနှင့်တူကုန်၏မရှိတမ္မာတမ္ဗုဒ္ဓအမည်ရှိသောဘုရားသခင်ဒီကအဘယ်ရမှာရှိပါသည်ဘုရားသခင်ဟောကြားတော်မူသောတရားတော်တို့၏အရေးအတွက်ကအဘယ်မှာရှိပါသည်ဘုရားသခင်တပည့်သားတော်တို့ဒီကငါရှင်မှာတော့အချရှိသေးတယ်လို့45ဝါပတ်လုံးလူနဲ့မြန်မာတတ္တဝါအပေါင်းတို့အားမဟာကရုဏာတည်းဟူသောတနာခြင်းဖြင့်တရားအမြတ်တည်းဟူသောမြေမြတ်သောရသောတောက်တုံးစီပြီး၍ကုတိနာယုတ်ပြီးမန္လာမင်းတို့ဤမင်္ဂလာပြုရာအင်းချင်းဥယျာဉ်၌ခတ်သိမ့်ကုန်သောလောကထက်တုံနှုတ်ချောက်ထားစီလျံပြိဋ္ဌိနိဗ္ဗာန်ပြုတော်မူလိမ့်မည်ငါတို့ကငါရှင်မတော်ကိုးဝဲရမရှိပြီဤယနေ့မှစ၍ငါတို့ကိုခန္ဓာအသက်နှစ်ပါးကိုငါရှင်ဟာဆောင်းနေအပ်တော်တယ်ငါရှင်ဆုံးပါတယ Thank you.
ပါဘီနောင်ကြီးညီငဆန်းတဲ့အဖန်းခံထားလက်ဘလို့ပစာရေးပြပါစေဦးကြပြုလို့ညချိန်ဝင်ခဲ့ရအရေးကြီးငရင်ဝင်ကမိသွားလို့ဆရာတခင်ကြီးထံပို့လိုက်ဆရာတခင်ကြီးကတာသနာရန်သူတစ္ဆာဘောက်ကိုကဲ့တင်သူကိုတစ္ဆာဘောက်နဲ့ဒန်းတူအပြစ်ပေးရမယ်ဆိုပြီးဖမ်းတာဖြစ်လက်တယ် ဒီပေါ့ကူလို့ဘန်ကာတော့ငရေးဝင်တော့တက်တက်လောက်ချက်ဖတ်ပြီးတာဖြစ်ပါစားပူပါပြီအခုကိစ္စကိုဆရာတကယ်မြင်များချောင်းရှောက်ထားပါအခုဒီပေါ့ဒီပေါ့အိုချာဖြူကဲမြစ်တာစင်းနဲ့ ချစ်ခဲ့တော့ဖြစ်ပါစေ။ကိုချစ်တဲ့သူတွေရောကိုချစ်ပါ။နေစပီအတက်ခံ။ဒီဘဒီဘတကယ်မလို့လား။ပြီးတော့အပြစ်မရှိ။ကိုရက်သူရွာသားချင်းချင်းနေစပီ ตักขันมาเลยนี่ว่ามันมีเหรอวะเยอะพอนี่ออกก็ละครับนี่ออกก็ละครับกูมันโง่แล้วกูจีนน่ะดิกูจีนน่ะดิอยากจ้างเอาหนูเนี่ยเตยจีนน่ะเตยย่าไอ้ตัวแหละ你把狗住了，你把狗住了不？你把，你把太阳嘛，不照顾过，你把太阳嘛，不照顾。你把所有的都搞坏去，把它搞坏，你把所有的都搞坏。我，我累了，我累了，我累了，搞不住了，我不怕。 那就没事，就完了。这他妈亲戚，我们过去吧，兄弟。哥，没得跑了，我高中受伤，没得跑，我高中受伤了，你我非常要得，你我非常要得。老弟，你别难老看嘛，别要嘛，我过来。 我当妹妹，没养养我当妹妹，那你们得养你，不得养你，不，阿哥，阿哥，他这个人呢，他不就是把你给我给的了？西安的人，人家我们三代人，罗。 南无阿弥陀佛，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 南无阿
မာကြီးမာတာနောင်နောင်ထိုသောအမှုကိစ္စမျိုးမဖြစ်စင်ရန်စံနမူနာအဖြစ်အပြစ်ကြီးခံငါစံတဲ့ဥစွာကွက်မြခံဟဲ့ဘယ်လိုလဲဘယ်လိုလဲသမထီအရ၌နေထိုင်ကြကုန်သောဝဇိယရဏဂိုင်းဝင်အကြီးကြီးများလူပုဂ္ဂိုလ်ဖြစ်နေစင်တိတ်မြင်းတိတ်ပြုကြစေစေသောထေတော
တန်ကိုစီနဲ့စီစီထိုးတယ်အသက်သာလူနဲ့နောက်တော့စီရင်လိုက်ရတယ်သူစံညောင်းနဲ့သူတို့ရှိတယ်ဘဲတည်နေတာခံစားခဲ့တယ်တမောင်မှနောက်တော့သူတို့ရဲ့နေမယ့်စီစီထိုးခဲ့တယ်ဤနည်းကရတယ်ဘုရားဘုရားဥပသမထာပိက္ခငါရှင်ပဇင်းတော်တောတင်းသည်မနှုတ်တော်သည့်ဒုသားစင်စစ်ဖြစ်ပါ၏တော်ပုရိတော်သည့်ယောက်ျားဧကံမှန်ပါ၏တော်ကုစိတ်တော်သည့်သူကြုံအဖြစ်မှတော်လှန်ပြီးဖြစ်ပါ၏တော်အနန္နောသည့်ကျွေးမီမရှိသည့်ဖြစ်ပါ၏တော်နတိရာဇပတော်မိခသာအဖြစ်မှကင်းလွတ်ပါ၏တော်မာတာပိတုဟိအမိဖနှစ်ဦးတို့သည်အနုညာတော်သည့်ခွန့်တော့ပါ၏တော့ဤတိဤတို့တေတင့်အားပုစိတ်တန်ဒီမေးကြကုလတံတေတင်ဤတရီရေကို၌ဧဝရူပဤတို့ယုံကြောင်းမကောင်းသောသဘောရှိကုန်သောအာပါတာအနာသောတို့သည်တန်ဒီရှိကုန်သောကုတ်ထန်နူနာသည်၎င်းကံတော်သွေးပြည်ယူသောအာယနာသည်၎င်းကိလာသောပွေးဝဲစသောအနာသည်၎င်းတောတောပန်းနာရင်ကျက်ခရယုတ်ချောင်းစုအနာမျိုးသည်၎င်းအပမာရောဝယ်ယူကျယူအနာသည်၎င်းတန်တိရှိကုန်သလောဧဝံဤတို့ပုစိတ်တန်တိမေးကြကုန်တံเดี๋ยวไว้ดาลายอมแพ้โคลแลญาติ
Tangam pu